ມື້ນີ້ເມຍເຈົ້າບໍ່ຢູ່ບໍອ້າຍ? ເອີ ເຂົາໄປຊື້ຂອງຕະຫຼາດຕົວະ ຫຼິ້ນມາໄວໆຫັ້ນເປັນຫຍັງ? ເອົາຊັ້ນ ຍົກອ້າຍ. ເອີ ຈັ່ງຊີ້ນະແມ. ບັນຍາກາດໜ້າຮ້ານເຈົ້ານີ້ກະໄດ້ການຂະໜາດເນາະ ຜູ້ສາວກາຍໄປກາຍມາກະມີແຕ່ຜູ້ແຈ່ມໆເວີຍ. ເອີ ຄັນຍາມແລງຈັ່ງຊີ້ນະ ຄັກຢູ່ໃດ໋. ກິນຢູ່ນີ້ກ່ອນເຮົາເສຍເອັມ ເຈ້ແວະກັບມາຈັ່ງຍ້າຍໄປເຮືອນເຮົາພຸ້ນ. ເອົາຕົວະ ເບິ່ງຜູ້ສາວໄປນຳ. ນັ້ນ ຜູ້ສາວມາຊື້ຂອງລະຫັ້ນ. ໂອ້ ຜູ້ສາວບໍ? ໄປແມອ້າຍ ຂາຍຂອງ. ເອັມ ເຮົາວ່າເຂົາເຈົ້າຕ້ອງມາຊື້ຂະໜົມໄປກິນແທ້ໆຫວາ. ແມ່ນ ບໍ່ຂະໜົມກໍຊື້ແນວໄປກິນແລງ. ເອົາຫຍັງນໍຄັບ? ເອົາຜ້າອະນາໄມໃຫ້ແດ່ຈ້າ. ວ້າ ຜິດພາດຂະໜາດຫວາ. ເອົາແບບໃດນໍຄັບ? ແບບມີປີກເດີ ມັນຈັ່ງບິນໄດ້. ໂອ້ຍ ຜູ້ສາວກໍໄດ້ເນາະ. ນີ້ຈ້າ ເງິນ. ໃບຮ້ອຍສີແດງໆ. ອ່ະ ເງິນທອນຄັບ. ຄົບບໍ່ລະ? ຄົບຈ້າ. ແນ່ໃຈ? ຈ້າ. ຄັນຄົບແລ້ວນັ້ນ ຢ່າເລີກເດ້. ວ້າຍ ໂອ້ ເພິ່ນນະ ຄັກແທ້ດອກ ຄັນເມຍບໍ່ຢູ່ຫັ້ນ. ຄາລົມແທ້ນໍອ້າຍເອີຍ. ປາດ ຜູ້ສາວຂີ່ມໍໄຊກາຍມາຫັ້ນແມ ຄືຂາວເປັນຕາຂ້າແທ້. ໂອ້ ເສຍເອັມກໍໄດ້. ໂອ້ຍເນາະ ວ່າແມ່ນເປັນແຕ່ລູກພີ່ ສະແດງວ່າຊຸມມີເມຍນີ້ ເປັນຈັ່ງຊີ້ທຸກຄົນເດ້ນີ້ເນາະ. ໂອ້ຍ ກໍເວົ້າໄປຊື່ໆນີ້ລະ ຈັ່ງໃດກໍຜູ້ຢູ່ເຮືອນຄືເກົ່າ. ຄືຂ້ອຍນີ້ເຕີມຄວາມຮັກຄວາມອົບອຸ່ນໃຫ້ຄອບຄົວຕະຫຼອດ. ວີວັນເຮີບ ກາແຟບີສະຕຣອງ ກໍຊື້ມາກິນ ຂອງບຸນມາ ພັນດວງນັ້ນ. ໂທລະສັບ 089-422-3471. ນັ້ນໆ ມາອີກແລ້ວ ສອງສາວເລີຍບາດນີ້. ປາດ ຜົມຍາວ ສະເປັກເລີຍຫວາ. ແຊວແມຍອດ ແຊວແມ. ນ້ອງສາວ ຜົມຍາວແບບນີ້ນະ ມັດໃຈພີ່ໄປເລີຍນ້ອງ. ໂອ້ໂຫ ບໍ່ທຳມະດາເວີຍ ຜູ້ບ່າວນີ້ກໍໄດ້. ເອົາອີກ ອ້າຍຍອດ ເອົາອີກ. ຄັນການເງິນມີບັນຫາ ໃສ່ຊຸດນັກສຶກສາມາຫາອ້າຍເດີ. ຄວນ ໂອ້ຍ ບັກຍອດ. ນັ້ນ ມາອີກແລ້ວ ທັງຂາວທັງງາມບາດນີ້. ຫ້ວຍ ໃສລະ? ປາດ ເອົາແມພີ່ ເອົາແມ. ຜູ້ສາວ ຂໍເບິ່ງບັດປະຊາຊົນແດ່ນາ. ເອົ້າ ເປັນຫຍັງລະ? ກໍຢາກຮູ້ວ່າຄຳນຳໜ້າ ເອີ ແມ່ນນາງຟ້າຫຼືບໍ່? ບູ້ຍ ກິນຂາດເລີຍຫວາ. ເອີ ອັນນີ້ແຄ່ນ້ຳຈິ້ມເດ້ນີ້ ຄັນເປັນລູກຊິ້ນນະແຊບກວ່ານີ້. ເອີ ອີກແລ້ວ. ຄັກໆໆ. ມາໆ ຕໍ່ເນື່ອງ ຕໍ່ເນື່ອງ ເມຍຊິມາກ່ອນ.